ܘܫܐ ܐܘ ܪܒܐ ܘܢܒܝܐ ܕܐܠܗܐ ܟܬܒ ܠܢ ܡܢܕܝ ܒܙܐ ܐܝܕܐ. ܟܐܡܪ ܐܝ ܢܩܠܐ ܕܐܠܗܐ ܟܠܩ ܠܗ ܟܐ ܫܡܝܐ ܘܐܝ ܐܪܥܐ. ܒܐܝ ܚܪܝܬܐ ܒܪܐ ܠܗ ܘܟܠܩ ܠܗ ܠܐܕܡ ܘܣܡ ܠܗ ܠܡ ܥܕܪܢܐ ܟܘܕܬܐ. ܦܠܬ ܠܗ ܠܐܪܥܐ ܡܢ ܐܪܥܐ ܐܝܕܐ ܘܣܡ ܠܗ ܠܐܬܐ. ܐܕܡ ܡܠܗ ܐܘ ܓܪܡܢܐ ܡܐ ܓܪܡܝ ܒܝܗ ܘܒܣܪܢܐ ܡܐ ܒܣܪܝ ܒܝܗ. ܘܣܒܒܢܐ ܟܐܬܪܐ ܐܘ ܓܒܪܐ ܠܐܘ ܒܒܐ ܘܠܝܐ ܡܐܝܕܐ ܘܟܐܬܒܥ ܠܝ ܐܬܐ ܐܝܕܐ ܘܟܐܘܢ ܐܬܪܝ ܚܕ ܒܣܪܐ. ܐܘ ܫܠܝܚܐ ܛܘܒܢܐ ܦܘܠܘܣ ܟܐܡܪ، ܐܘ ܓܒܪܐ ܠܐ ܟܐܫܠܛ ܥܠ ܐܘ ܦܓܪܐ ܕܪܘܚܗ، ܐܠܐ ܐܝ ܐܬܐ ܐܝܕܐ ܡܫܠܛܐ ܥܠ ܐܘ ܦܓܪܐ ܐܝܕܐ. ܐܝ ܐܬܐ ܠܐ ܟܐܡܫܠܛܐ ܥܠ ܐܘ ܦܓܪܐ ܕܪܘܚܐ، ܐܠܐ ܐܘ ܒܥܠܐ ܐܝܕܐ ܡܫܠܛܐ ܥܠ ܐܘ ܦܓܪܐ ܐܝܕܐ. ܢܩܠܐ ܚܪܬܐ ܟܐܡܪ ܦܘܠܘܣ ܫܠܝܚܐ، ܓܒܪ̈ܐ ܪܚܡܘ ܐܢ ܢܫܬܟܘܢ، ܐܬܘ ܢܫ̈ܐ ܡܛܝܥܘ ܠܓܒܪܬܟܘܢ. ܕܐܝ ܕܪܒܐ ܣܪܐ ܡܛܝܥܐ ܝܠܗ ܠܒܪܗ، ܠܐ ܩܪܝܐ ܝܠܗ ܒܫܡܗ، ܐܠܐ ܩܪܝܐ ܝܠܗ ܐܘ ܡܪܐ ܐܝܕܝ ܘܐܘ ܪܒܐ ܐܝܕܝ. ܗܬܝܐ ܐܘ ܒܪܐ ܐܝܕܢ ܐܘ ܚܒܝܒܐ ܟܢܥܢ، ܐܝ ܒܪܬܐ ܕܝܕܢ ܐܝ ܪܘܚܢܝܬܐ ܢܝܢܣܐ، ܐܕܝܘܡ ܡܛܪܐ ܠܗ ܐܢ ܒܒܘܢܝ، ܐܢ ܢܚܘܢܘܢܝ، ܐܢ ܡܪ̈ܐ ܘܐܘ ܐܝܕܐ. ܡܣܠܡ ܠܗ ܐܝ ܢܦܫܐ ܐܝܕܐ ܠܫܢܐ ܩܘܝܪܩܝܐ ܒܬ ܙܘܓܐ، ܝܥܢܝ ܐܚܬܘ. ܠܐܙܡ ܕܗܘܬ ܙܗܝܪܐ، ܡܚܝܣܐ ܫܝܐ، ܐܝ ܣܥܝܬܐ ܘܠܚܠܦ ܕܡܩܒܠܬ ܐܙ ܙܕܩܐ ܟܬ ܠܒܘܟ ܓܘܪܐ. ܒܘ ܡܘܟܠܐ، ܒܘ ܡܫܬܝܐ، ܒܓܘܠܐ، ܒܘ ܒܝܬܐ، ܒܘ ܡܣܟܢ. ܒܙܗܝܪܘܬܐ ܕܢܛܪܬ ܠܗ. ܟܠ ܡܕܐ ܕܗܘܬ ܪܗܬܐ ܕܣܝܡܬ ܛܒܘܬܐ ܠܦܝܠܐ، ܐܬܐ ܐܝ ܘܠܝܬܐ ܘܐܝ ܘܙܝܦܐ. ܫܦܝܪܐ ܕܗܘܬ ܐܘ ܫܩܠܐ ܕܐܥܡܐ ܒܠܒܐ ܒܣܝܡܐ، ܚܪܟܬ ܟܬܝܐ ܫܦܝܪܬܐ، ܕܐܝܡܢ ܕܗܘܬ ܪܗܬܐ ܠܐܝ ܛܒܘܬܐ ܕܣܝܡܬ ܠܦܝܠܐ. ܗܬܝܐ ܐܝ ܒܪܬܐ ܕܝܕܢ ܐܝ ܪܘܚܢܝܬܐ ܢܝܢܣܐ، ܟܠܙܡ ܡܛܝܥܬ ܠܐܘ ܓܒܪܐ ܐܝܕܟ ܟܢܥܢ. ܙܒܛܬ ܠܗ ܐܝܩܪܐ ܘܚܛܪ. ܚܕܡܬ ܠܗ ܒܠܒܐ ܒܣܝܡܐ، ܒܗܝܡܢܘܬܐ ܟܡܠܬܐ. ܕܡܝܕܬ ܪܘܚܟ ܕܘܡܝܐ ܕܝ ܝܘܢܐ ܒܬܡܝܡܘܬܐ ܘܒܛܥܐ. ܕܘܡܝܐ ܕܝ ܫܘܚܢܝܢܬܐ ܒܢܕܝܦܘܬܐ ܘܒܢܩܘܬܐ. ܠܐ ܬܪܝܟܘ ܟܡܘܨܝܢܐ ܘܟܡܫܝܪܝܢܐ ܥܠܝܟܘ ܟܡܝܢܢ. ܟܠܙܡ ܒܝ ܙܘܥܬܐ ܒܝ ܥܒܕܐ ܒܘ ܕܪܒܐ ܕܐܠܗܐ ܕܡܠܟܘܬܐ. ܠܐܘ ܡܕܐ ܕܟܬܝܐ ܪܚܝܡܐ ܡܦܨܚܢܐ ܥܡ ܚܕܕܐ، ܘلا سمح الله، ܠܐܘ ܡܕܐ ܕܟܬܝܐ ܡܥܝܩܢܐ ܥܡ ܚܕܕܐ ܒܫܘܝܘܬܐ ܒܬܦܩ ܘܒܘܝܘܬܐ ܕܡܩܒܠܘܬܐ. ܓܕܫܐ ܕܐ ܟܐܒ̈ܐ، ܕܐ ܟܘܪܗܢ̈ܐ، ܘܫܪܟܐ ܕܐ ܡܥܝܣܬܐ ܘܕܐ تجارب ܟܗܓܡܝ ܥܠ ܐܘ ܒܪܢܫܐ ܒܚܝܐ ܐܝܕܐ، ܐܝ ܢܩܠܐ ܕܐܬܢ ܥܠܝܟܘ ܣܬܐ ܐܢ ܢܣܝܘܢܢ̈ܐ ܕܠܐ ܪܛܢܐ ܘܕܪܕܘܡܐ ܟܠܙܡ ܣܝܒܘ. ܗܘܬܘ ܙܗܝܪ̈ܐ، ܡܚܝܣ̈ܐ ܘܫܝܪ̈ܐ. ܕܠܐ ܡܚܕܡ ܘܕܠܐ ܡܚܠܩ ܘܕܠܐ ܡܒܪܐ ܒܝܢܬܝܟܘ ܢܟܠܐ، ܚܝܠܐ، ܒܒܟܬܝܐ، ܚܕ ܡܢܟܘ ܕܠܐ ܣܝܡ ܥܠ ܐܘ ܚܪܢܐ. ܟܠܙܡ ܢܛܪܘܬܘ ܐܢ ܢܦܫܬܟܘ، ܐܢ ܦܓܪܬܟܘ ܘܐܢ ܪܘܚܬܟܘ، ܡܢ ܟܠܗ ܐ ܚܛܝܬ̈ܐ ܕܠܬܢܐ ܒܝ شريعة ܘܒܢܡܘܣܐ ܕܐܠܗܐ. حتى ܐܚܢܢ ܕܗܘܝܢܐ واسطة ܕܘ ܒܪܟܢܐ ܕܬܟܘ، ܕܘ ܫܘܓܠܢܐ ܕܟܬܝܐ ܪܙܐ ܩܕܝܫܐ ܡܒܪܟܐ ܒܘ طرف ܕܐܠܗܐ ܡܚܬܐ ܒܝ ܥܕܬܐ ܩܕܝܫܬܐ، ܠܐ ܗܘܝܢܐ تحت ܥܕܠܝܐ ܘܠܘܡܐ ܒܘ ܝܘܡܐ ܕܘ ܕܝܢܐ ܒܘ ܣܒܒܟܘ. ܐܝܢܐ ܩܐ ܕܝܢ ܫܡܥܘܬܘ، ܒܘ ܡܕܐ ܕܬܡܝܢܢܟܘ ܕܣܝܡܘܬܘ، ܐܠܗܐ ܟܦܪܣ ܪ̈ܚܡܐ ܐܝܕܗ ܥܠܝܟܘ. ܒܝ ܫܦܝܪܘܬܐ ܕܐ ܡܘܗܒܬܐ ܕܐ ܥܛܝܐ ܐܝܕܗ ܟܡܙܢܓܢܟܘ. ܐܢ ܛܝܒܘܬܐ ܘܐܢ ܢܥܡܐ ܐܝܕܗ ܟܡܟܡܠ ܠܗ ܓܒܝܟܘ. ܟܡܙܕ ܐܘ ܡܠܟܘ، ܟܡܪܟ ܐ ܚܝܬܟܘ، ܓܕܐ ܘܫܝܢܐ ܟܕܒܠܟܘ، ܚܘܠܡܢܐ ܘܚܕܘܬܐ ܟܡܟܦܟ ܥܠܝܟܘ. ܡܢ ܒܝܫܬܐ، ܡܢ ܢܣܝܘܢ̈ܐ ܘܡܢ تجارب، ܟܡܚܠܨ ܘܟܡܢܓܠܟܘ. ܠܐܘ ܡܕܐ ܕܟܬܝܐ صعبܐ، ܣܡ ܠܗ سهل ܩܘܡܝܟܘ. ܟܡܫܦܐ دائما ܐܘ ܕܪܒܬܟܘ ܒܦܫܝܩܘܬܐ. ܕܒܠܟܘ ܒܢܝܐ ܕܐ ܒܪܟܘܬܐ ܕܐ ܢܨܒܐ ܕܘ ܙܝܬܘܢܐ ܕܗܘܢ ܟܪܝܟܐ ܚܕܪ̈ܘܬܟܘ. ܐܝܢܐ ܩܐ ܡܣܩܘܬܘ ܘܫܘܒܚܐ ܠܐܠܗܐ ܐܘ ܡܗܘܝܢܐ ܕܐ ܫܦܝܪܬܐ، ܡܥܕܐ ܘܠܥܠܡ ܥܠܡܝܢ. ܐܡܝܢ.